ရရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် ဇွန်လာ 25 ရက်နေ့ ဗုဒ္ဓဟူးနေ့ ညစပါ 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းရေနော့ခင်က တာဝန်ယူတင်ဆက်ပီလာဖို့ ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူအမတ်ဟောင်း ဦးဘရှိန် တည်ထောင်ရေ ရခိုင်တိုင်းရင်းသားများပါတီ မှတ်ပုံတင်ခွင့်ကို စစ်ကောင်စီဘက်ကို လျှောက်ထားလိုက်ပြေ ဆိုရေသတင်း၊ AA ထိန်းချုပ်ထားရေ တောင်စောက်တောင် တရုတ်တပ်ယခွဲ စက်ရုံကို ပစ္စည်းပို့ရေ ကုန်ကားလေးစီးကို စစ်ကောင်စီတပ်က စစ်ဆေးပြီး ပြန်လွှတ်ပီးလိုက်ရရေ ဆိုရေသတင်းနဲ့ ကျောက်ဖြူတိုက်ပွဲအတွင်းက ပြည်သူ့စစ်အပါအဝင် စစ်ကောင်စီတပ်သား အယောက် 20 လောက် မြို့ထဲကို ထွက်ပြေးလာရေ ဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က ပြည်သူ့လွှတ်တော်အမတ်ဟောင်း ဦးဘရှိန် တည်ထောင်ရေ ရခိုင်တိုင်းရင်းသားများပါတီ RNP မှတ်ပုံတင်ခွင့်ကို စစ်ကောင်စီ ပြည်ထောင်စုရွေးကောက်ပွဲကော်မရှင် UEC ဘက်ကို လျှောက်ထားလိုက်ပြေ ဖြစ်တယ်လို့ သိရပါရေ။ ယွန်း RNP ပါတီကို နိုင်ငံရေးပါတီအဖြစ် မှတ်ပုံတင်ပီးဖို့ UEC ဘက်ကို ညက ဇွန်လာ 24 ရက်နေ့က လျှောက်ထားခစွာ ဖြစ်တယ်လို့ စစ်ကောင်စီပိုင် သတင်းစာတိမှာ ဒေနေ့ ဇွန်လာ 25 ရက်နေ့မှာ ထုတ်ပြန်ဖော်ပြထားပါရေ။ ဦးဘရှိန် ခေါင်းဆောင်ရေ ရခိုင်တိုင်းရင်းသားများပါတီက ပါတီတည်ထောင်ခွင့်ပြုရေ နေ့ရက်ကနေစလို့ ရက်ပေါင်း 30 အတွင်း နိုင်ငံရေးပါတီများ မှတ်ပုံတင်ခွင့် နည်းဥပဒေ 7 နဲ့အညီ ကော်မရှင်ကို ဒေနေ့မှာ နိုင်ငံရေးပါတီအဖြစ် မှတ်ပုံတင်ပီးပါဖို့ လျှောက်ထားလာရေလို့ စစ်ကောင်စီ ဝါဒဖြန့်ချီနေရေ မြန်မာ့အလင်း သတင်းစာမှာ ဖော်ပြထားပါရေ။ RNP ပါတီစွာ ပြီးခဲ့ရေ ဧပြီလာ 7 ရက်နေ့က UEC ဘက်ကို ပါတီတည်ထောင်ခွင့် လျှောက်ထားခစွာမှာ နိုင်ငံရေးပါတီများ မှတ်ပုံတင်ခွင့်ဥပဒေ နည်းဥပဒေတိနဲ့ ညီညွတ်ကြောင်း စိစစ်တွေ့ရှိရေလို့ ဆိုပနာ UEC က ဇွန်လာ 9 ရက်နေ့ကခါ နိုင်ငံရေးပါတီ တည်ထောင်ခွင့်ပြုခပါရေ။ ပါတီတည်ထောင်ခွင့်ရရှိရေ RNP ပါတီစွာ ခွင့်ပြုချက်ရရေ နေ့ကနေစလို့ ရက်ပေါင်း 30 အတွင်း နိုင်ငံရေးပါတီများ မှတ်ပုံတင်ခွင့် နည်းဥပဒေ 7 နဲ့အညီ ကော်မရှင်ဘက်ကို နိုင်ငံရေးပါတီအဖြစ် မှတ်ပုံတင်ပီးဖို့ လျှောက်ထားရဖို့လို့ ဆိုထားရေအတွက် နိုင်ငံရေးပါတီအဖြစ် မှတ်ပုံတင်ခွင့်ပီးဖို့ UEC ဘက်ကို ညကခါ လျှောက်ထားခစွာ ဖြစ်ပါရေ။ ပါတီမှတ်ပုံတင်ခွင့်ပြုဖို့ လျှောက်ထားရေ နိုင်ငံရေးပါတီ 17 ပါတီအထဲက ပါတီ 14 ပါတီကို မှတ်ပုံတင်ခွင့်ပြုခပြီး ကျန်ရေပါတီတိကို မှတ်ပုံတင်ခွင့်ပြုနိုင်ဖို့အတွက် UEC က ဆက်လက်စိစစ်ဆောင်ရွက်လို့ ရှိရေလို့ ဖော်ပြထားပါရေ။ စစ်ကောင်စီဥက္ကဋ္ဌ ဗိုလ်ချုပ်မှူးကြီးမင်းအောင်လှိုင်က ရွေးကောက်ပွဲကို 2025 ခုနှစ် ဒီဇင်ဘာလနဲ့ 2026 ခုနှစ် ဇန်နဝါရီလတို့မှာ နှစ်လအတွင်း လေးပိုင်းခွဲပြီး ကျင်းပဖို့လို့ မတ်လ 27 ရက်နေ့က ကျရောက်ခရေ နှစ် 80 မြောက် တပ်မတော်နေ့ အခမ်းအနားမှာ ပြောဆိုထားပါရေ။ တနိုင်ငံလုံး တိုက်ပွဲပဋိပက္ခ ဖြစ်နေရေအချိန်မှာ စစ်ကောင်စီ ရွေးကောက်ပွဲကို ပြည်သူလူထုက စိတ်ဝင်စားနိုင်ဖို့ မဟုတ်ရေပိုင် လူတိုင်းပါဝင်နိုင်ရေ လွတ်လပ်မျှတရေ ရွေးကောက်ပွဲလည်း ဖြစ်လာနိုင်ဖို့ မဟုတ်လို့ နိုင်ငံရေးအကဲခတ်ရေ လူတိက သုံးသပ်ပြောဆိုထားခဲ့ပါရေ။ နောက်သတင်းပုဒ်ကတော့ခါ အာရက္ခတပ်တော် AA ထိန်းချုပ်မှုအောက်မှာ ရှိနေရေ ရခိုင်ပြည် အမ်းမြို့နယ်က တောင်စောက်တောင် တရုတ်တပ်ယခွဲ စက်ရုံကို ကုန်ပစ္စည်းတိ ပို့ဆောင်ဖို့လာရေ ကုန်တင်ကားလေးစီးကို စစ်ကောင်စီတပ်က တားဆီးစစ်ဆေးပြီးရေ နောက်ပိုင်းမှာ ပြန်လွှတ်ပီးလိုက်ရရေလို့ သတင်းရရှိပါရေ။ ယွန်းကုန်တင်ကားတိစွာ ပြီးခဲ့ရေ ဇွန်လာ 22 ရက်နေ့ကခါ တောင်စောက်တောင်က တရုတ်တပ်ယခွဲ စက်ရုံကို လိုအပ်ရေ ကုန်ပစ္စည်းတိ တင်ဆောင်ပြီး လာရေအချိန်မှာ မကွေးတိုင်း ငဖဲမြို့နယ်က ဂုတ်ကရီရွာအနား စစ်ကောင်စီ တပ်မ 99 စစ်ကြောင်းက AA ဘက်ကို ရိက္ခာပို့ရေ သံသယနဲ့ စစ်ဆေးမှု ပြုလုပ်ခရေလို့ ဒေသတွင်း သတင်းရင်းမြစ်တစ်ခုက နရိန္ဒြာကို ပြောပါရေ။ ပြည်မဖက်ကနေလို့ တရုတ်ဝန်ထမ်းတိနဲ့ လုပ်သားတိ ရှိရေနေရာကို ကားလေးစီးနဲ့ ရိက္ခာတိပို့စွာကို စစ်ကောင်စီ ဂုတ်ကရီ စစ်ဆေးရေးဂိတ်နားက တပ်မ 99 အဖွဲ့က အထုပ်တိကို အောက်ကိုချခိုင်း ဖောက်ခိုင်းခကေလေ ပစ္စည်းတိက များပြီး အခက်အခဲရှိရေအတွက်နဲ့ ကားသမားတိလည်း မလုပ်နိုင်လို့ နောက်ဆုံးမရရေအဆုံး တရုတ်ဖက်ကို အကြောင်းကြားလိုက်တေအတွက်နဲ့ စစ်ကောင်စီဖက်က အရှုံးပီးလိုက်ရပနာ ချထားရေ ပစ္စည်းတိတောင် ပြန်တင်ပီးလိုက်ရရေလို့ ပြောပါရေ။ အမ်းမြို့နဲ့ မိုင် 20 အကွာမှာ တည်ရှိရေ တရုတ်ဓာတ်ငွေ့ပိုက်လိုင်း ဓာတ်အားခွဲစက်ရုံကို လုံခြုံရေးယူထားခရေ တောင်စောက်တောင် စစ်ကောင်စီစခန်းကို AA က ပြီးခဲ့ရေ ဇန်နဝါရီလ အစပိုင်းကခါ သိမ်းပိုက်ထိန်းချုပ်ခရေလို့ သိရပါရေ။ လချီမှာ AA ထိန်းချုပ်ထားရေ ယွန်း နယ်မြေက တရုတ် ဓာတ်အားခွဲ စက်ရုံစော် ပုံမှန် လည်ပတ်လို့ရှိနေပြီးကေ တရုတ် ဝန်ထမ်းတိနဲ့ လုပ်သားတိစော်လည်း သူ အလုပ်ကို သူ ဆက်လုပ်နေရေလို့ AA နဲ့ နီးစပ်ရေ လူတစ်ယောက်က နရိန်ဇရာကို ပြောပါရေ။ တရုတ် ပိုက်လိုင်း ဓာတ်အားခွဲ စက်ရုံရှိရေ ယွန်း တောင်စောက်တောင် အနားကို စစ်ကောင်စီက ဖေဖော်ဝါရီလ အတွင်းကခါ လက်နက်ကြီးတိနဲ့ ပစ်ခတ်ခပြီးကေ လေယာဉ်တိနဲ့ လည်း ဗုံးကြဲစော်တိ ရှိခရေလို့ ဒေသခံတိက ပြောပါရေ။ ပြီးခရေ 2024 ခုနှစ် ဒီဇင်ဘာလ 28 ရက်နေ့က မြန်မာ မဟာဗျူဟာနဲ့ မူဝါဒလေ့လာရေး အင်စတီကျု ISP မြန်မာ၏ ထုတ်ပြန်ချက် တစ်ခုမှာ ရခိုင်ပြည်က တရုတ် ရင်းနှီးမြှုပ်နှံမှု စီမံကိန်း 11 ခု အထဲက 10 ခုကို AA က ထိန်းချုပ်ထားနိုင်ပြီလို့ ဖော်ပြခပါရေ။ အရသာတော့ပုကတော့ခါ ကျောက်ဖြူ မြို့နယ်မှာ ဖြစ်ပေါ်နေရေ တိုက်ပွဲ အတွင်းက ပြည်သူ့စစ် သင်တန်းကျောင်း တချို့ အပါအဝင် စစ်ကောင်စီ တပ်သား အယောက် 20 လောက်စော် မြို့ထဲကို ထွက်ပြေးစော် ရှိနေရေ အတွက်နဲ့ စစ်ကောင်စီက အသည်းအသန် လိုက်လံ ရှာဖွေနေရေလို့ သတင်း ရရှိပါရေ။ သူရို့စော် ကျောက်ဖြူ မြို့နယ်က အမှတ် 32 ရဲ တပ်ရင်း တိုက်ပွဲနဲ့ ပြိုင်းစေ့ကေ တိုက်ပွဲတိ အတွင်းက အခု ဇွန်လ 20 ရက်နေ့ နောက်ပိုင်း ကနေ စလို့ ကစဉ့် ကလျား ထွက်ပြေးနေစော် ဖြစ်တေလို့ ကျောက်ဖြူ မြို့ခံ စစ်ရေး သတင်းသမား အမျိုးသမီး တစ်ယောက်က နရိန်ဇရာကို ပြောပါရေ။ သူရို့တိစော် မြို့ထဲက လူမနေရေ အိမ်တိကို ဝင်ပြီးကေ အဝတ်လေ ပနာ လမ်းမှာ ထမင်းတိ တောင်းစားပြီးကေ ထွက်လာခခဲ့ရေလို့ သူက ဆက်ပြောပါရေ။ ယွန်းပိုင် ပျောက်ဆုံးနေရေ စစ်ကောင်စီ တပ်သားတိကို စိုက်ဘါရေးရာ လုံခြုံရေး တပ်ဖွဲ့ စရဖ နဲ့ စစ်သားတိက မြို့ထဲမှာ အသည်းအသန် လိုက်ရှာနေခဲ့ရေလို့ မြို့ခံ အမျိုးသား တစ်ယောက်က နရိန်ဇရာကို ပြောပါရေ။ ယွန်း အပြင် မြို့ထဲကို လူစိမ်းတိ ရောက်လာကေ တိုင်ကြားဖို့ စစ်ကောင်စီက အသိ ပီးထားရေလို့ မြို့ခံတိက ပြောပါရေ။ မြို့ထဲမှာ အရင်ကထက် လုံခြုံရေး တိုးမြှင့်ထားပြီးကေ စစ်သင်တန်းကျောင်း မွတ်စလင်တိ အပါအဝင် စစ်ကောင်စီ တပ်သားတိကို မြို့ပတ်ပတ်လည်က ဝင်ပေါက်တိမှာ လုံခြုံရေး တင်းတင်းကြပ်ကြပ် ချထားပနာ လူဝင်လူထွက်တိကို စောင့်ကြည့်လို့ရှိရေလို့ ဒေသခံတိက ပြောပါရေ။ ကျောက်ဖြူ မြို့နယ်မှာ ဖြစ်ပေါ်နေရေ တိုက်ပွဲတိ အတွင်း စစ်ကောင်စီဘက်က အရာရှိတိ အပါအဝင် အောက်ခြေ တပ်သားတိ အထိ အကျအဆုံးတိ များနေရေလို့ သိရပါရေ။ ပြီးခရေ မေလ အတွင်းကခါ လည်း ကျောက်ဖြူမှာ စစ်ကောင်စီ တပ်မ 101 နဲ့ တပ်မ 99 ပူးပေါင်း တစ်ဖွဲ့ လုံးစော် အာရက္ခတပ်တော် AA ဘက်မှာ လက်နက်ချ အလင်း ဝင်လာခရေလို့ စစ်ရေး သတင်းသမားတိ ဘက်ကနေ သိရပါရေ။ ဆက်လက်ပြီးကေ ပလက်ဝ ဒေသခံတိနဲ့ ရခိုင်က မြို့ သုံး မြို့က စစ်ဘေးရှောင်တိကို AA က စားနပ်ရိက္ခာနဲ့ အမိုးအကာတိ ထောက်ပံ့ပီးခရေ ဆိုရေ သတင်းကို တင်ဆက်ပီးပါမယ်။ အာရက္ခတပ်တော် AA က သိမ်းပိုက်ထားရေ ချင်းပြည်နယ် ပလက်ဝ မြို့နယ်က ဒေသခံတိနဲ့ တတူ ရခိုင်ပြည်က မြို့ သုံး မြို့က စစ်ဘေးရှောင်တိကို AA လက်အောက်ခံ လူသားချင်း စာနာထောက်ထားရေးနဲ့ ဖွံ့ဖြိုးရေး ဆိုင်ရာ ပူးပေါင်း ဆောင်ရွက်ရေး ရုံး HDCO က စားနပ်ရိက္ခာနဲ့ အမိုးအကာတိ ထောက်ပံ့ပီးခရေလို့ သတင်း ရရှိပါရေ။ HDCO က စားနပ်ရိက္ခာနဲ့ အမိုးအကာတိ ထောက်ပံ့ပီးခရေ မြို့တိ ကတော့ခါ ချင်းပြည်နယ်က ပလက်ဝ မြို့နယ်၊ ရခိုင်က အမ်း၊ ဘူးသီးတောင်နဲ့ ရသေ့တောင် မြို့နယ် ရို့ ဖြစ်ကေပါရေ။ HDCO က ယွန်း မြို့နယ်တိက အရေးပေါ် အကူအညီတိ လိုအပ်နေရေ လူတိ ဘက်ကို ဇွန်လ 23 ရက်နေ့ကခါ လာလှူ ထောက်ပံ့ပီးခစော် ဖြစ်တေလို့ သိရပါရေ။ ပလက်ဝ ဒေသ အတွင်း အရေးပေါ် လိုအပ်နေရေ နေရာတိက လူဦးရေ 192 ယောက်နဲ့ ရသေ့တောင် မြို့နယ်က စစ်ဘေးရှောင် အိမ်ထောင်စု 265 စု စာ အတွက် အမိုးအကာတိ ထောက်ပံ့ပီးခရေလို့ HDCO က တာဝန်ရှိရေ လူ တစ်ယောက်က ပြောပါရေ။ အမ်း မြို့နယ်က လူဦးရေ 192 ယောက်နဲ့ ဘူးသီးတောင် မြို့နယ်က လူဦးရေ 192 ယောက် စုစုပေါင်း 344 ယောက် အတွက်ကို စားနပ်ရိက္ခာတိ ထောက်ပံ့ပီးခရေလို့ ပြောပါရေ။ အခု ထောက်ပံ့ပီးခရေ ဒေသတိက ဒေသခံတိ နဲ့ စစ်ဘေးရှောင်တိ စားနပ်ရိက္ခာတိ နဲ့ အမိုးအကာ အရေးပေါ် လိုအပ်ချက်တိ တစ်ထောင့် တစ်နေရာက အဆင်ပြေစေနိုင်ဖို့ အတွက် အခုပိုင် ထောက်ပံ့ပီးခစော် ဖြစ်တေလို့ သိရပါရေ။ အခု ထောက်ပံ့ပီးခရေ ဒေသတိ စော် ပြီးခရေ 2024 ခုနှစ် အတွင်းကခါ AA က အပြီးသတ် သိမ်းပိုက်ထားရေ ဒေသတိ ဖြစ်ကေပါရေ။ HDCO ၏ စာရင်း အရ ရခိုင်က လွတ်မြောက် မြို့နယ်တိ မှာ စစ်ဘေးရှောင် ဦးရေ 6 သိန်း ကျော် ရှိရေလို့ သိရပါရေ။ စစ်ဘေးရှောင်တိ 60 ရာခိုင်နှုန်း လောက် စော် အခု မိုးရာသီ ကာလ အတွင်း အမိုးအကာ အုံ ရဖို့ အတွက် အရေးတကြီး လိုအပ်နေရေလို့ စစ်ဘေးရှောင် အရေး ကူညီနေရေ လူတိက ပြောပါရေ။ နောက် သတင်း ပုဒ် ကတော့ခါ ရခိုင် အဆိုတော် အောင်ခိုင်ရွှေ စော် အသည်းရောဂါနဲ့ ကွယ်လွန်လဟာ ဖြစ်တေလို့ သိရပါရေ။ သူဇော် ပြီးခါရေ ဇွန်လာ 22 ရာနီ ညအချိန်မှာ မောင်တောမြို့မှာ ကွယ်လွန်လဟာစွာ ဖျိုက်ပြီးကေ ကွယ်လွန်ရေအချိန်မှာ အသက် 43 နှစ် ရှိပျာ ဖျိုက်ပါရေ။ သူကွယ်လွန်လစွာနန့် ပတ်သက်လို့ သူပရိသတ်တိနန့် ရခိုင်ဂီတလောကသားတိကလေ့ စိတ်မကောင်း ဖျိုက်နင်ကေ့ရေလို့ သိရပါရေ။ ရခိုင်ဂီတလောကသား တစ်ယောက်ဖျိုက်တေ ကိုမျိုးမောင်လေးက ကိုအောင်ခိုင်ချစ် သေဆုံးလစွာ စိတ်မကောင်းဖျိုက်ရပနာ သူဆိုရေ သံစဉ်လှိုင်းတိစွာ ရခိုင်မှာ တစ်ယောက်လေ့ မရှိဖျိုက်ပြီးကေ သူတေခွန်တိကို နားထောင်ကြည့်လိုက်ကေ ကွဲပြားစွာတိကို သိနိုင်ရေလို့ ပြောပါရေ။ သူ၏ကြွင်းကျန်ရစ်ရေ ရုပ်အလောင်းကို ညက ဇွန်လာ 24 ရာနီ နီခေါင်ဖာက မောင်တောသုသာန်မှာ မီးသွန်းသင်္ဂြိုဟ်ခါရေလို့ သိရပါရေ။ သူကွယ်လွန်ရေအချိန်မှာ အိမ်ရှင်မ၊ သမီးနန့် သားတစ်ယောက်ရို့ ကျန်ခါရေလို့လေ့ သိရပါရေ။ ရခိုင်အဆိုတော် အောင်ခိုင်ချစ်စွာ မဇ္ဈိမ 5 နန့် သဇာလီ စီးရီးနှစ်ခုကို ရခိုင်အဆိုတော် အောင်မြင့်နိုင်နန့် ပူးတွဲထုတ်ဝေဖြန့်ချိခါပါရေ။ ရခိုင်အဆိုတော် အောင်ခိုင်ချစ် သီဆိုခါရေ တေခွန်တိအထဲက ဝါဆိုပန်း၊ မောင်တောမြို့အလှ၊ သဇာလီ၊ ရန်ထဲကလခြမ်း၊ မရုရေပန်းချီကား၊ သားကသီလာ၊ ဖျာပုံတော် စရေ တေခွန်တိစွာ လူကြိုက်များခါရေ တေခွန်တိ ဖျိုက်ပါရေ။ မောင်တောဒေသ ဓလေ့အရ ဝါဆိုလမှာ ဝါဆိုပန်း ခူးတန့်ကေ့စွာကို ရီဖွင့်သီဆိုခါရေ ဝါဆိုပန်းတေခွန်ဆိုပြီး ဒေသခံတိအကြား အခုထက်ထိ ရည်မှန်းစ ကိုင်လိုက်တာလို့ ရှိနေလို့ ဖျိုက်ပါရေ။ ဝါဆိုပန်းခူးလို့ ဖျာကလူပါ ဝါအလွန်မှာ လပြူကြီး တဲမင်းနဲ့ ဝါဆိုပန်းခူးဖို့ မောင်လေး လိုက်လဲပါ ဒီမေမှာ ရခိုင်အမျိုးတို့ ကိုယ်ဓလေ့နဲ့ ကိုယ်ရိုးရာ။ ဒေနီတော့ နောက်ဆုံးရရှိခါရေ သတင်တိကို ထုတ်လွှင့်ပေးခါစွာပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခါပါပျာ။ အကြွယ်ဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနီ ညဇဖာ 8 နာရီအချိန်မှာ ထုတ်လွှင့်ပေးနေစွာ ဖျိုက်ပြီးကေ တနင်္ဂနွေနီမှာတော့ခါ မိုးတဝါ 9 နာရီမှာ ထုတ်လွှင့်ပေးနေစွာ ဖျိုက်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေမှာရေ။ ယွန်နန့် ကိုယ်တောင်းဆိုချင်ရေ တေခွန်ကို နရင်းဇရာ TV နယူးချဲပေါက်မှာ မက်ဆေ့ချ် ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကြွယ်ဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။